ܫܡܥܢ̈ܐ ܡܝܩܪ̈ܐ، ܚܙܝܢ̈ܐ ܡܝܩܪ̈ܐ ܕܦܪܣܩܠܐ ܘܦܪܣ ܚܙܘܐ ܕܢܝܢܘܐ، ܡܢܕܪܫ ܒܬ ܕܥܪܚ ܠܡܠܘܐܢ ܡܘܠܕܐ ܘܫܘܬܦܘܬܐ. ܗܠܒܬ ܡܢܕܝ ܩܕܡܝܐ ܒܥܝܚ ܦܫܩܚ ܡܘܕܝ ܝܠܗ ܡܥܢܝܐ ܕܥܐܕܐ. ܟܠܢ ܟܐ ܐܡܪܚ ܥܐܕܐ، ܥܐܕܐ. ܥܐܕܐ ܡܥܢܝܘܗ ܝܠܗ ܚܕܘܬܐ. ܥܐܕܐ ܕܘܙܘܬܐ ܐܣܝܪܐ ܝܠܗ ܒܘܫ ܙܘܕܐ ܒܚܕ ܓܕܫܐ، ܒܚܕ حدث ܬܘܕܝܬܢܝܐ. ܐܝܬܠܢ ܥܐܕܘܬ̈ܐ ܪܒܐ ܬܘܕܝܬܢܝ̈ܐ، ܐܝܬܠܢ ܥܐܕܘܬ̈ܐ ܡܪܢܝ̈ܐ، ܐܝܬܠܢ ܥܐܕܘܬ̈ܐ ܕܩܕܝܫ̈ܐ. ܐܝܢܐ ܐܗܐ ܥܐܕܐ ܕܡܘܠܕܐ ܝܠܗ ܪܒܐ ܦܪܝܫܐ ܕܘܙܘܬܐ، ܟܕ ܐܣܝܪܐ ܝܠܗ ܒܡܘܠܕܐ ܕܡܪܢ ܡܢ ܚܕ ܓܒܐ، ܘܟܠ ܡܢܕܝܢ̈ܐ ܕܗܘܝܐ ܝܢܐ ܓܘ ܡܘܠܕܐ ܝܢܐ ܡܚܕܝܢ̈ܐ. ܒܪܝܬܐ ܕܡܪܢ ܝܠܗ ܪܒܐ ܡܚܕܝܢܬܐ، ܘܗܪ ܒܗܝ ܥܕܢܐ ܝܠܗ ܒܬܪ 25 ܒܝܪܚܐ، ܝܥܢܝ ܐܫܬܐ ܝܘܡܢ̈ܐ ܐܚܪ̈ܢܐ، ܚܡܫܐ ܝܘܡܢ̈ܐ ܐܚܪ̈ܢܐ ܒܬܪ ܗܕܟ ܒܚܬܡܚ ܫܢܬܐ، ܕܝܚ ܓܘܗ ܒܥܒܪܚ ܓܘ ܫܢܬܐ ܚܕܬܐ. ܩܐ ܒܘܬ ܗܕܟ ܡܘܠܕܐ ܕܡܪܢ ܘܡܢܗ ܕܡܘܠܕܐ ܕܫܢܬܐ ܚܕܬܐ ܒܗܘܝܐ ܝܠܗ ܚܕܘܝܬ̈ܐ ܟܠܗ ܡܘܕܠܐ. ܐܗܐ ܥܐܕܐ ܟܐ ܦܐܫ ܩܪܝܐ holiday، holiday ܝܥܢܝ ܦܐܫ ܩܪܝܐ Christmas. ܗܠܒܬ ܟܠܗ ܡܥܢܝܘܗ ܝܠܗ ܚܕ، ܥܐܕܐ ܕܡܘܠܕܐ. ܘholiday ܒܕܘܙܘܬܐ ܒܬ English ܝܠܗ ܡܥܢܝܘܗ ܝܘܡܐ ܩܕܝܫܐ. Holiday ܝܠܗ ܝܘܡܐ ܩܕܝܫܐ. ܩܐ ܒܘܬ ܗܕܐ ܐܘܦ ܚܒܪܐ ܕholiday ܒܬ English ܡܥܢܝܘܗ ܝܠܗ ܡܢܕܝ ܬܘܕܝܬܢܝܐ، ܡܢܕܝ ܕܗܝܡܢܘܬܐ. ܣܒܒ holy ܝܢ ܩܕܝܫܘܬܐ ܠܐ ܐܬܝܐ ܡܢ ܡܢܕܝ ܫܚܝܡܐ ܡܨܚ ܐܡܪܚ ܓܘ ܚܝܘܬܐ، ܝܠܗ ܡܢܕܝ ܕܐܝܬܠܗ ܐܣܘܪܐ ܒܒܪܢܫܐ ܘܒܐܠܗܐ. ܩܐ ܒܘܬ ܗܕܟ ܓܪܓ ܝܕܥܚ ܩܕ ܥܐܕܐ ܝܠܗ ܚܕ ܡܢܕܝ ܐܬܝܐ ܡܢ ܠܥܠ، ܚܕ ܚܕܘܬܐ ܐܬܝܬܐ ܝܠܗ ܡܢ ܠܥܠ، ܡܢ ܘܬ ܐܠܗܐ، ܩܐ ܒܘܬ ܕܝܢ ܐܚܢܢ ܒܪܢܫܐ. ܘܐܗܐ ܝܠܗ ܚܕܘܬܐ ܪܘܚܢܝܬܐ. ܗܠܒܬ ܠܐ ܝܘܚ ܕܪܩܘܒܠ ܕܚܕܘܬܐ ܦܓܪܢܝܬܐ، ܣܒܒ ܪܘܚܐ ܝܠܗ ܓܘ ܦܓܪܐ، ܐܝܢܐ ܕܐܟܝ ܕܐܡܝܪܢ ܝܗܒܚ ܗܩܘܬܐ ܕܪܘܚܢܝܘܬܐ. ܝܥܢܝ ܐܘܦ ܚܫܬܢ ܠܥܘܡܪ̈ܢܐ ܓܘ ܝܘܡܢ̈ܐ ܕܥܐܕܐ ܪܒܐ ܓܗ̈ܐ ܗܘܝܐ ܝܠܗ ܐܝܟ ܚܕ tradition ܗܘܝܐ ܝܠܗ، ܚܕ تقليد ܝܠܗ، ܚܕ ܡܢܕܝ ܝܠܝܦܐ ܝܘܚ ܥܠܗ. ܐܝܬ ܐܢܫ̈ܐ ܒܠܟܐ ܠܐ ܐܙܠ ܠܥܘܡܪ̈ܢܐ ܟܠܗ ܫܢܬܐ، ܐܝܢܐ ܩܐ ܥܐܕܐ ܕܝܠܕܐ ܘܩܝܡܬܐ ܟܐ ܐܙܠ. ܣܒܒ ܐܢܫܐ ܠܐ ܪܓܫ ܒܥܐܕܐ ܐܠܐ ܐܙܠ ܠܥܘܡܪܐ. ܐܝܢܐ ܐܗܐ ܚܫܬܐ ܕܥܘܡܪܐ ܡܦܫܡܢܬܐ ܝܠܗ ܩܕ ܪܒܐ ܐܝܟ ܕܐܡܝܪܢ ܗܘܝܐ ܝܠܗ ܚܕ تقليد، ܚܕ tradition ܗܘܝܐ ܝܠܗ، ܝܢ ܐܝܬ ܪܒܐ ܐܢܫ̈ܐ ܐܙܠ، ܩܕ ܠܐ ܐܡܪܝ ܐܢܫ̈ܐ ܐܚܪ̈ܢܐ ܠܐ ܚܫ ܠܗܘܢ ܝܘܡܐ ܕܥܐܕܐ ܘܠܐ ܚܫ ܠܗܘܢ ܫܩܠ ܠܗܘܢ ܩܘܪܒܢܐ. ܗܠܒܬ ܐܝܬ ܪܒܐ ܣܒܒ̈ܐ ܩܐ ܚܫܬܐ ܕܐܢܫ̈ܐ ܠܥܘܡܪܐ، ܐܝܢܐ ܗܠܒܬ ܠܐ ܡܨܝܢ ܐܡܪܢ ܩܕ ܠܝܬ ܐܢܫ̈ܐ ܐܙܠܝ ܒܗܝܡܢܘܬܐ. ܐܝܬ ܐܢܫ̈ܐ ܗܡܢܢ̈ܐ ܘܟܐ ܐܙܠܝ ܒܗܝܡܢܘܬܐ ܘܫܩܠܝ ܩܘܪܒܢܐ ܒܗܝܡܢܘܬܐ ܘܟܐ ܚܕܝ ܒܕܐܗܐ ܥܐܕܐ ܪܘܚܢܐܝܬ ܒܗܝܡܢܘܬܐ ܕܐܝܬ ܓܘ ܠܒܝܗܝ. ܐܝܢܐ ܟܠܢܐܝܬ ܡܨܚ ܐܡܪܚ بشكل عام، ܣܗܡܐ ܙܘܕܐ ܕܐܢܫ̈ܐ ܐܗܐ ܥܐܕܐ ܗܘܝܐ ܝܠܗ ܩܐ ܕܝܗܝ ܚܕ تقليد ܝܠܗ، ܚܕ tradition ܝܠܗ، ܙܝܘܚܐ ܝܠܗ ܐܚܟܝ ܡܢ ܒܪܝܬܐ. ܒܥܝܢ ܕܘܙܘܬܐ ܥܒܕܢ ܚܕ مقارنة، ܝܥܢܝ ܒܥܝܢ ܡܬܢ ܟܬܒܐ ܩܕܝܫܐ ܠܚܕ ܓܒܐ، ܩܨܬ ܕܡܘܠܕܐ ܕܡܪܢ ܠܚܕ ܓܒܐ، ܘܐܗܐ ܫܥܪܐ ܩܡ ܡܠܚܡ ܠܗ ܐܗܐ Clement، ܐܗܐ ܡܚܪܐ ܐܡܪܝܟܝܐ، ܠܚܕ ܓܒܐ. ܐܢ ܐܬܚ ܩܪܚ ܠܗ ܐܗܐ ܫܥܪܐ ܕClement، ܠܐ ܝܠܗ حقيقة. ܠܐ ܝܠܗ حقيقة، ܝܠܗ خيال، ܝܥܢܝ ܠܐ ܝܠܗ ܚܕ ܡܢܕܝ ܫܪܝܪܐ ܗܘܝܐ ܡܢ ܕܘܙ. ܝܠܗ ܨܠܡܢܬܐ ܕܚܕ ܐܢܫܐ ܡܠܚܡܢܐ ܕܫܥܪ̈ܐ. ܟܠܗ ܐܗܐ ܕܝܠܗ ܟܬܒܐ، ܐܗܐ ܩܨܬ ܝܠܗ ܡܠܚܡܬܐ ܡܢ ܚܝܠܐ، ܨܠܡܢܬܐ ܘܒܟܬܒܐ ܝܠܗ. ܐܬܚ ܐܗܐ ܫܥܪܐ ܡܬܚ ܠܗ ܠܚܕ ܓܒܐ، ܘܐܬܚ ܫܩܠܚ ܟܬܒܐ ܩܕܝܫܐ ܕܝܠܗ ܗܩܘܝܐ ܒܣ ܡܘܠܕܐ ܕܡܪܢ ܠܚܕ ܓܒܐ ܐܚܪܢܐ. ܫܒܘܩ ܦܬܚܚ ܟܬܒܐ ܩܕܝܫܐ ܠܐܘܢܓܠܝܘܢ ܕܡܬܝ ܘܠܘܩܐ، ܗܠܒܬ ܐܢܐ ܬܪܝ ܐܘܢܓܠܣܛ̈ܐ ܒܘܫ ܪܒܐ ܗܘܡܙܡܐ ܝܢܐ ܒܣ ܡܢܕܝܢ̈ܐ ܕܗܘܝܐ ܝܢܐ ܓܘ ܡܘܠܕܐ، ܒܘܫ ܙܘܕܐ ܡܢ ܡܪܩܘܣ ܘܝܘܚܢܢ. ܗܠܒܬ ܡܬܝ ܘܠܘܩܐ ܪܒܐ ܗܡܙܘܡܐ ܝܢܐ ܒܣ ܙܟܪܝܐ ܘܐܠܝܫܒܥ، ܕܐܢܐ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܘܒܗܘܝܐ ܝܢܐ ܒܚܝܠܐ ܕܡܪܝܐ ܐܠܗܐ ܒܝܗܒܐ ܝܠܗ ܩܐ ܕܝܗܝ ܒܪܘܢܐ ܗܘ ܕܝܠܗ ܝܘܚܢܢ ܡܥܡܕܢܐ. ܗܠܐ ܒܬܪ ܐܫܬܐ ܝܪ̈ܚܐ ܡܢ ܡܫܚܕܬܐ ܕܙܟܪܝܐ ܝܢ ܙܟܪܝܐ، ܒܐܬܝܐ ܝܠܗ ܗܘ ܡܠܐܟܐ ܠܡܪܬܝ ܡܪܝܡ ܘܡܫܚܘܕܐ ܝܠܗ ܩܐ ܕܝܗ ܡܘܠܕܐ ܕܦܪܘܩܢ، ܘܐܗܐ ܫܩܠܬܐ ܘܝܗܒܠܬܐ ܓܘ ܗܡܙܡܬܐ ܒܝܠ ܡܪܬܝ ܡܪܝܡ ܘܒܝܠ ܡܠܐܟܐ ܝܠܗ ܪܒܐ ܣܘܕܢܬܐ. ܒܬܪ ܗܕܐ ܡܕܟܘܪܐ ܝܠܗ ܡܪܝ ܝܘܣܦ، ܘܐܗܐ ܓܪܐ ܕܫܩܠ ܠܗ ܡܪܝ ܝܘܣܦ ܓܘ ܩܨܬ ܕܡܘܠܕܐ ܝܗܘܐ ܡܚܡܝܢܐ ܫܪܝܪܐ ܩܐ ܡܪܢ ܝܫܘܥ ܡܫܝܚܐ ܒܣܘܪܘܬܗ، ܐܝܡܢ ܕܒܪܐ ܠܗ ܗܘܐ ܠܗ ܟܠܝܐ ܡܢ ܡܪܬܝ ܡܪܝܡ. ܐܗܐ ܡܘܠܕܐ ܡܥܓܒܢܐ، ܐܝܢܐ ܡܘܠܕܐ ܪܒܐ ܦܫܝܛܐ ܓܘ ܚܕܐ ܓܦܝܬܐ ܫܚܬܢܬܐ ܕܚܝܘܢ̈ܐ، ܪܝܚܗ ܠܐ ܒܣܝܡܐ. ܐܗܐ ܡܠܟܐ ܕܡܠܟ̈ܐ ܒܒܪܝܐ ܝܠܗ، ܦܝܫܐ ܝܠܗ ܡܘܬܒܐ ܒܚܕܐ ܕܘܟܬܐ ܩܕ ܚܝܘܢ̈ܐ ܟܐ ܡܬܝ ܠܗܘܢ ܐܟܠܬܐ ܒܕܗܝ ܕܘܟܬܐ. ܡܠܐܟ̈ܐ ܘܙܝܚܬܐ ܕܫܡܝܐ، ܗܠܠܘܝܐ، ܘܫܓܕܐ ܛܒܐ ܡܢ ܫܡܝܐ ܘܫܠܡܐ ܥܠ ܐܪܥܐ. ܐܢܝ ܪ̈ܥܝܐ ܕܒܐܬܝܐ ܝܢܐ، ܒܬܪ ܒܫܡܥܐ ܝܢܐ ܐܗܐ ܫܓܕܐ ܡܢ ܡܠܐܟܐ، ܕܒܐܬܝܐ ܝܢܐ ܘܛܥܘܝܐ ܒܬܪ ܡܪܢ ܘܒܣܓܕܐ ܝܢܐ. ܐܢܝ ܡܓܘܫ̈ܐ ܐܬܐ ܠܗܘܢ ܡܢ ܪܚܩܐ ܘܒܝܘܡܢ̈ܐ ܘܒܝܪ̈ܚܐ ܒܐܘܪ̈ܚܬܐ، ܗܠ ܕܒܡܛܝܐ ܝܢܐ ܘܢܝܫܢܩܐ ܕܟܘܟܒܐ، ܘܡܛܝܐ ܝܢܐ ܠܓܦܝܬܐ ܘܐܘܦ ܐܢܝ ܒܣܓܕܐ ܝܢܐ ܠܕܐܗܐ ܝܠܘܕܐ ܙܥܘܪܐ. ܡܩܪܘܒܐ ܝܢܐ ܦܫܟܫ̈ܐ ܩܐ ܕܝܗ، ܕܫܢ̈ܐ ܡܩܪܘܒܐ ܝܢܐ. ܐܗܐ ܝܠܘܕܐ ܐܬܐ ܠܗ ܦܘܩܕܢܐ ܩܕ ܒܬ ܦܐܫ ܩܛܝܠܐ ܘܝܡܗ ܘܒܒܗ ܫܩܠܐ ܝܢܐ ܘܢܒܘܠܐ ܝܠܗ ܠܡܨܪܝܢ، ܘܒܬܪ ܗܕܐ ܕܝܪܐ ܝܢܐ. ܟܠܗ ܐܗܐ ܩܨܬ ܕܘܙܘܬܐ ܝܠܗ ܫܪܪܐ، ܝܠܗ واقع، ܚܕ ܡܢܕܝ ܗܘܝܐ ܝܠܗ. ܒܘܩܪܝ ܠܐܟܐ ܝܠܗ، ܟܡܐ ܝܠܗ ܐܗܐ ܩܨܬ ܒܣܡܬܐ؟ ܪܒܐ ܒܣܡܬܐ ܝܠܗ ܐܢ ܩܪܚ ܠܗ ܘܗܓܚ ܠܗ ܘܬܚܡܢܚ ܩܕ ܝܠܗ ܫܪܪܐ، ܝܠܗ ܫܪܪܐ ܐܗܐ ܡܢܕܝ ܗܘܝܐ ܝܠܗ. ܘܐܬܚ ܗܓܚ ܠܗ ܘܬܚܡܢܚ ܠܗ ܩܡܘ ܐܠܗܐ ܝܗܒܠ ܠܗ ܩܐ ܕܝܢ ܡܪܢ. ܐܗܐ ܕܫܢܐ ܕܝܗܒܠ ܠܗ ܐܠܗܐ ܩܐ ܕܝܢ ܡܪܢ ܝܫܘܥ ܡܫܝܚܐ ܩܐ ܦܘܪܩܢܢ، ܘܐܬܚ ܡܬܚ ܠܗ ܐܗܐ ܫܥܪܐ ܠܕܐܗܐ ܥܐܕܐ ܢܚܝܬܐ، ܘܫܒܘܩ ܓܫܩܚ ܠܗܘܢ ܬܪܘܝ. ܩܐ ܡܢܝ ܝܠܗ ܩܪܡܬܐ؟ ܝܢ ܐܡܢܐ ܡܢܝܗܝ ܒܘܫ ܒܣܡܬܐ؟ ܐܗܐ ܫܥܪܐ ܕܝܠܗ ܨܠܡܢܬܐ ܕܚܕ ܦܪܨܘܦܐ، ܝܢ ܐܗܐ ܦܪܨܘܦܐ ܐܠܗܐ ܕܝܠܗ ܫܪܪܐ. ܐܕܝܘܡ ܝܘܡܐ ܡܦܫܡܢܬܐ ܝܠܗ ܕܐܡܪܚ ܩܕ ܣܗܡܐ ܙܘܕܐ ܡܢ ܟܪܣܛܝܢܘܬܐ ܓܘ ܟܠܗ ܕܘܢܝܐ ܓܫܘܩܐ ܝܠܗ ܠSanta Claus، ܗܘ ܕܝܗܘܐ ܓܘ ܫܥܪܐ ܡܠܚܡܬܐ ܨܠܡܢܬܐ ܕܚܕ ܟܬܘܒܢܐ ܕܫܥܪ̈ܐ، ܘܒܫܩܠܐ ܝܠܗ ܫܘܦܐ ܕܘܙܘܬܐ ܓܘ ܝܘܡܢ̈ܐ ܕܡܘܠܕܐ ܒܘܫ ܙܘܕܐ ܡܢ ܡܪܢ ܝܫܘܥ ܡܫܝܚܐ ܒܓܢܗ. ܕܐܢܐ ܝܘܡܢ̈ܐ ܗܓܘܝܐ ܝܘܢ ܗܘܐ ܒܝܠܝ ܘܒܝܠ ܓܢܝ ܕܐܗܐ ܡܘܠܕܐ، ܨܠܡܢܝ ܩܕ ܡܨܝܢ ܡܕܡܝܢ ܐܗܐ ܡܢܕܝ ܠܚܕ ܩܨܬ. ܐܢ ܡܨܚ ܐܡܪܚ ܩܕ ܚܕ ܐܢܫܐ ܙܝܘܚܐ ܝܠܗ ܒܡܘܠܕܐ ܕܓܢܗ، ܒܥܐܕܐ ܕܡܘܠܕܐ، ܘܗܕܘܪܐ ܝܠܗ ܟܠ ܡܢܕܝ ܩܐ ܡܘܠܕܐ ܕܓܢܗ، ܒܟܝܕܐ ܝܠܗ ܐܢܫ̈ܐ، ܒܐܬܝܐ ܝܠܗ ܐܢ ܐܢܫ̈ܐ ܩܕ ܙܝܚܝ ܠܗ ܡܘܠܕܐ ܕܐܗܐ ܚܒܪܐ. ܒܚܙܝܐ ܝܢܐ ܩܕ ܒܝܬܐ ܟܠܗ ܣܘܩܠܐ ܝܠܗ ܘܟܝܟܐ ܡܘܬܒܐ ܝܠܗ ܘܦܘܢܕ̈ܐ ܡܘܬܒܐ ܝܢܐ، ܘܐܢܐ ܐܢܫ̈ܐ ܒܒܠܓܐ ܝܢܐ ܘܒܚܡܠܐ ܝܢܐ ܘܒܐܟܠܐ ܝܢܐ ܘܒܫܬܝܐ ܝܢܐ، ܘܓܫܘܩܐ ܝܢܐ ܠܕܐܗܐ ܒܝܬܐ ܣܘܩܠܐ، ܘܒܚܪܬܐ ܦܠܛܐ ܝܢܐ ܘܚܫܐ ܝܢܐ، ܘܠܐ ܝܢܐ ܒܩܘܪܐ ܩܕ ܡܪܐ ܕܐܗܐ ܙܘܝܚܐ ܡܢܝ ܝܠܗ ܘܟܐ ܝܠܗ. ܟܠ ܥܕܢܐ ܗܘܝܐ ܝܢܐ ܒܚܡܠܐ ܘܒܐܟܠܐ ܘܒܫܬܝܐ، ܘܐܘܦ ܚܕ ܡܢܝܗܝ ܠܐ ܝܠܗ ܒܩܘܪܐ ܩܕ ܡܪܐ ܕܐܗܐ ܡܘܠܕܐ، ܡܪܐ ܕܐܗܐ ܥܐܕܐ ܟܐ ܝܠܗ. ܨܠܡܐ ܠܗܘܢ ܩܕ ܡܪܐ ܕܐܗܐ ܥܐܕܐ ܟܠܝܐ ܝܠܗ ܓܫܘܩܐ ܡܢ ܪܚܩܐ، ܘܒܚܙܝܐ ܝܠܗ ܩܕ ܐܢܐ ܐܢܫ̈ܐ ܕܒܥܝ ܠܗܘܢ ܚܒܪ̈ܘܬܐ ܩܡ ܟܝܕ ܠܗܘܢ ܩܕ ܚܕܝ ܡܢܗ، ܕܘܢܐ ܒܠܝܓܐ ܡܢܕܝܢ̈ܐ ܐܚܪ̈ܢܐ ܒܐܟܠܬܐ ܘܫܬܝܬܐ ܘܣܩܠܐ. ܘܗܝܟ ܚܕ ܠܐ ܝܠܗ ܒܩܘܪܐ ܐܠܗ ܟܡܐ ܒܬ ܡܪܥ ܠܒܗ ܘܟܡܐ ܒܬ ܦܫܡ. ܐܕܝܘܡ ܝܘܡܐ ܡܪܢ ܝܫܘܥ ܡܫܝܚܐ ܝܠܗ ܙܘܝܚܐ ܕܡܘܠܕܐ ܕܝܗ، ܘܐܚܢܢ ܟܠܢ ܒܠܝܓܐ ܝܘܚ ܒܣܩܠܐ ܒܪܝܐ، ܘܒܠܝܓܐ ܝܘܚ ܡܘ ܒܐܟܠܚ ܘܡܘ ܒܫܬܚ ܘܡܘ ܒܠܒܫܚ، ܘܗܝܟ ܚܕ ܡܢܢ ܠܐ ܝܠܗ ܒܩܘܪܐ ܐܠܗ. ܒܘܩܪܐ ܝܠܗ ܩܐ ܕܝܘܟܘܢ، ܡܪܥܐ ܝܠܗ ܠܒܐ ܕܡܪܢ ܕܐܢܐ ܝܘܡܢ̈ܐ؟ ܦܫܡܐ ܝܠܗ ܩܕ ܗܝܟ ܚܕ ܡܢܢ ܠܐ ܝܠܗ ܓܫܘܩܐ ܘܒܩܘܪܐ ܐܠܗ ܝܢ ܠܐ؟ ܒܘܩܪܐ ܩܐ ܕܝܘܟܘܢ ܝܠܗ. ܫܡܥܢ̈ܐ ܚܙܝܢ̈ܐ ܡܝܩܪ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ ܘܫܡܥܬܘܟܘܢ. ܡܪܝܐ ܡܢܘܟܘܢ، ܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܠܟܠܘܟܘܢ.